ଆଉ ବଞ୍ଚି ନି ପାରୁ, ଧର୍ ଫୋନ୍ କର୍, ଆର୍ ଗୁଟେ ଅଲଗା ଫାନ୍ଦଟେ ପଡ଼ିଗଲା ସେଟା। ଆରେ ଏନ୍ତା କହୁଛନ୍ ସେମାନେ କାଁ? ତାଙ୍କର୍ ଘରର୍ ଲୋକ୍ ତ ନି ଜାନନ୍ ନା, ତୁଇ ମୋର୍ ଲାଗି ନା ମୁଇଁ ନାଇଁ ଚଲି ପାରେ। ହଁ ତ, ନି ଜାନ ତାଙ୍କର୍ ଘରେ କେ। ତାଙ୍କର୍ ଘରେ ନାଇଁ ଜାନଲେ କାଁ ହେଲା? ମୁଇଁ ଧନିଆ ନି ପାଗଲ ଅଛେ କି? ମୁଇଁ ତ ଯାଇକିରି କହିନେ। ମାଇନେ ସଙ୍ଗେ ଧନିଆ ଆନବି ପରେ ମୁଇଁ ଡେଲି ବାଟମି। ହଁ, ତୋର୍ ତ ହେନ୍ତା ଅଛନ୍ ନା, ଗୁଢା, ଗୁଢା, ଗୁଢା କନିଆ। ନାଇଁ, ହେଲେ ନି ଚଲେ ପରେ। ହେଟା କେନ୍ତା ନାଇଁ ଚଲେ? ଘରେ କହିଛନ୍। ମୁଇଁ ଫ୍ରି ତାହେଲେ ଦେବି ରେ ପିସାବା। କାଣା ଅଛି ମତେ ଫରକ? ନାଇଁ ଦିଅ ପରେ। ନୋ ଚାନ୍ସ, ହେଟା ତ ଆମକେ ଯେନ୍ତା କରସି, ଓ ଆମର୍ ଗାଁନେ ଅଛେ ମନ୍ସି, ଆମର୍ କଥା ସବୁ ଜାନସି। ତମର୍ ଗାଁନେ ମନ୍ସି ଅଛେ ଯେ କାଣା ହେଲା, ଆମର୍ ଦାଢ଼ି ମା ମା କନସି। ଚଲବା ସେଟା, ଅଲଗା ଫାନ୍ଦ୍ ହେ ହେଟା। ଆର୍ ଗୁଟେ କଥା। ଏ, ବାବୁ। ହଁ। ଚଲ, ଚଲ, ଚଲ। ମୁଇଁ ନାଇଁ ପାରେ। ନାଇଁ ଚଲ। मेरे द्वारा नहीं होगा। नहीं होगा, मैं हूँ। मैं हूँ ना, मैं ବେଲେ मैं ତେରେ ତେରା ମାତା, ତେରା, ଚଲ, ଚଲ। ଏ, ପିଲା କାଇଁ ହେଲା? ପିଲା କାଇଁ? ଟୁକେଲ ଦୁଇଟା ହେଇଛେ। ନାଇଁ, ଏଟା ନି ଦରକାର ନାଇଁ। ବେଲେ ତ ପିଲା ଆନିଥିଲା ବେଲେ? ତରକାରୀ। ପିଲା ଆନିଥିଲ? ହଁ, ପିଲା ଛୁଆରେ ଗୁଟେ କେନ୍ ଗୁଟେ ଆନିଛୁ। ପିଲା ଛୁଆ କାଇଁ ଜଣା ତମେ? ଏଖେନ୍ ମୋର୍ ସୁର୍ ହେଲା। କାଇଁ ବେଲେ ଖୋରଟା ମୋର୍ ହିଟେଇ ଦେଇଛେ। ଖୋରଟା ହିଟେଇ ଦେଇଛେ ବେଲେ ତମର କାଇଁ ହାତୀ ଖୋର ଲାଗିଛେ? ନାଇଁ, ବଲଦ ଖୋରଟା ଲଗେଇଥିଲି ଦୁଇ ପଟ। ବେଲେ ସେ ପିଲା ଛୁଆ କେନ୍ତି ଗଲା? ପିଲା ଛୁଆକେ ଖୋଜି ଗଲା ବା, ରହ। ବେଲେ ଯାଉଁ ତେନେ ଏନ୍ତା ଯେମା ମୁଇଁ, ମତେ ନାଥା ହେଇଛେ ନା, ପ୍ରଭୁ ବୁଝି ପାରଲେ କି ନାଇଁ? ହଁ ତ। ବେଲେ ଇନୁ ଆରମ୍ଭ କରମା। ନିହେ, ପହେଲା ଗୁଟେ କଥା। ରହ, ଶୁନ, ଇଏ ମାନେ ଯେନ୍ ବିହା ହଉଛନ୍, କି ଶାଦି ହଉଛନ୍? ଶାଦି ହଉଛନ୍ ବୋଲିକି ତ ବିହା ହଉଛନ୍ ହୋ। ବିହା ହେଲେ ଶାଦି ହେସନ୍। ବିହା ହେଲେ ବେଲେ ଶାଦି ହେସନ୍ ବେଲେ ଆମେ ଶାଦି ନାଇଁ ହେବାର୍ ନା ହୋ। ଶାଦି ହେଲେ ବିହା ହେବୁ ସେନୁ କା? ମୁଇଁ ନାଇଁ ହେଇପାରେ, ମୁଇଁ ବିହା ମୁଇଁ। ବେଲେ ମ୍ୟାରେଜ୍ ହ ତୁଇ। ମୁଇଁ କାଏଁ ମ୍ୟାରେଜ୍ ହେବି? ହୋ। ମୁଇଁ ଫେରେକ୍ କରବି। ଭଲ୍ ନି ଶୁଣବା, ଯାଏଁ ପରେ କାଏଁ କରା କହୁଛେ ତୁଇ? ଗୁଟେ କଥା। ଇଟା ଜନା ପଡି ଯିବାରେ ଧନ। ହଁ ତ? ଏ ଦୌରା ହଲେଇ ଦେଇଛନ ମୋର୍ ବାଟେ। ବେଲେ ଦୁନିଆ, କାଣା ବୋଲଛେ? ये दुनिया, ये महफिल, मेरे ତୋର ମେହଫିଲ କୁ ଲାଗିଛି ନା? ବେଲେ ସେ ପିଲା ଗୁଟେ ପରେ ଆନିଥିଲ ପରେ ତମେ? ହଁ, ମୁଇଁ ଆନିଥିଲି, କେନ୍ ଦିଏ ସେ କେ ଦେଖିଛେ। ଯାଉଁ ଖୋଜିକେ ଯିମା। ଖୋଜିକେ ଯିମା ବେଲେ କେନେ ପଡ଼ିଥିବା ନା ମୁଇଁ ଜାନିଛି କି? ନାଇଁ, ମାଲ ଭିତରେ ପଡ଼ିଥିବା, ମାଲ ବେଲେ ଦୁଇ ପ୍ରକାର, ତିନି ପ୍ରକାର ମାଲ ଅଛି। ଚାଲ, ଠେଙ୍ଗା, ଚାଲ। ମୁଇଁ ନି ଯିବାର କଥା, କିନ୍ତୁ ଫେର ବି ଯିମୁ ଆଉ। ନାଇଁ ଗାଁ, ନିଜର ମାଇକନା ବାଗିର ସେଟା ଆନିଛେ ମୁଇଁ। ତମେ ଆନିଥିଲ କି ମୁଇଁ ଆନିଥିଲି? ଟିକେ ସମ୍ଭାଲ ବୁଲଲେ ତୋତେ ମୁଇଁ ସମ୍ଭାଲି ଦେବି। ମୁଇଁ ନା ପାରା ସମ୍ଭାଲି, ଇଟା ଜାତା ବୁଟା ହେ। ଆମ୍ ତିନଟା ବାତା, ଏତେ କେ। ବହୁତ ଗଲା କେନ୍ ମେ ଆଙ୍ଗାନ ବି କାମ ନା ବାକେ ନିଜର କାମ କରା। କାଁ କରା ତାଇ ବିହାନ ବିହାନ କେ ସୁମରେ ସୁମରେ ଏନ୍ତା ମାତ ବହୁ। ମୁଇଁ ଏତେ ନି କି, ନି କି। ନାଇଁ କି ଯେ କାଁ ହେଲା ହୋ, ଯେ ଆମର ଗୁଟେ ଛୁଆଟା ହଜି ଗଲା କି ପିଲାଟା ଯେ ମୁଇଁ ଏଟା ବି ଜାନି ନାଇଁ। ପଡ଼ିଥୁ। ମଗୁଲ ଗଛର ମଗୁଲି ରାନୀ, ମଗୁଲ ଗଛର ମଗୁଲି ରାନୀ ରେ, ଆଖି ନିଶା ପିଲେଇ ଦେଲା, ମଦୁଆ ବନାଲା ସୁରୁ କମଲା, ମହୁଲି ପିଲାଲା ସୁରୁ କମଲା, ମଦୁଆ ବନାଲା ସୁରୁ କମଲା, ମହୁଲି ପିଲାଲା ସୁରୁ କମଲା। ଚାଖି ଚାହାନିକେ ଜାନି ମତେ ମଗନି ସେ ଦେଲା। ଚାଖି ଚାହାନିକେ ଜାନି ମତେ ମଗନି ସେ ଦେଲା। ତୁ କାଁ ହଉଛେ? ବୋଗା ଅଛୁ କି ତୁଇ? ବୋଗା ଅଛୁ କି? ପିଲା ଧର ତୁଇ। ଇଟା ଟୁକେଲ ଲାଗି ମତେ ଦିଶୁଛେ ଗା। ହଁ ତ। ଇଟା ଲାଲ ଶାଢ଼ୀ ପିନ୍ଧିଛେ କାଁ? ତମେ କାଁ ଦେବୀ ହୋ କାଁ, ମ୍ୟାଡମ? କାଁ ହଉଛେ ହୋ ମତେ? ଦେଖ ତ ଟିକେ ଥୋଡ଼ା ଶୁଣ। जो मारेगा तो खुला होगा। मैं कैसे करेगा हो? मैं पूरा मत गया हो, पूरा घूम मत मैं तो मर गया रे तेरा। ये क्या हो गया रे? इधर क्या चींटी चबा क्या? ए, चींटी वाली। हाँ? क्या चबा मेरे को मालूम नहीं है। मैं फुल पिया हूँ आज। तेरा बीबी बीबी है कि नहीं है? मेरा बीबी भी कुछ नहीं है, मैं अकेले हूँ। अकेले हो? हाँ, मैं अकेले हूँ। और तेरा शर्ट है कि पैंट है? मोर शर्ट फैंट कुछ नहीं है। मैं तुई ଏନ୍ତା ଛତର ବାହାରିଛେ କି କାଣା? କ୍ଷେତର ବାହାରେ ଯାଅ। ତୁଇ ଭାଇ, ଦେଖ, ଗୁଟେ କଥା। କାଁ କରୁଛୁ? ନାଇଁ। କିଏ କଲା ତୁମକେ? ନାଇଁ, ଘରକେ ନେବାର ଅଛି। ମୁଇଁ ପିଇସି ବୋଲି କହେବେ ବୋ। ତୁଇ ବି ନିହାତି ପାଗଲ ତୁଇ। କହେବେ କେନ୍ତା କଲେ? ନାଇଁ, ମୁଇଁ କାହିଁ ଛାଡ଼ବି? ଆଜ ଘର ନାଇଁ। ନାଇଁ, ଘରକେ ନେବି ତ। ନାଇଁ, ନାଇଁ। କାଁ ତୋର ଦୁଆରକେ ଯିବୁ କାଁ? ନେବି କେନ୍ତା କଲେ? ପୁରା ଘର ନେବି। ପହଲା ଦୁଆରକେ ତ। ମୁଇଁ ଘରକେ ନି ଯାଏ କହୁଛେଁ, ମୁଇଁ ନି ଯାଏ ଘରକେ ଯାଅ। ନି, ଦୁଆରେ ଉତରବୁ। ମୁଇଁ ଘରକେ ଯିବି, ମୁଇଁ ଘରକେ ନି ଯାଏ। ନାଇଁ, ଘରକେ ତୋର ଦୁଇଟା ମାଇକିନା ଆନିଛୁ ବୋଲିକି ତୁଇ କଦରୁଛୁ କାଁ? ମଗୁଲ ଗଛର ମଗୁଲି ରାନୀ, ମଗୁଲ ଗଛର ମଗୁଲି ରାନୀ ରେ, ଆଖି ନିଶା ପିଲେଇ ଦେଲା, ମଦୁଆ ବନାଲା ସୁରୁ କମଲା, ମହୁଲି ପିଲାଲା ସୁରୁ କମଲା, ମଦୁଆ ବନାଲା ସୁରୁ କମଲା, ମହୁଲି ପିଲାଲା ସୁରୁ କମଲା।